ພີ່ນ້ອງ ເຈ້ຊີບວດ ເຈ້ຊີບວດ ເຈ້ຊີເຈົ້າຂອງໝໍລຳຄະນະສາເກດນະຄອນສິນແໝ. ເຫັນເພຈຂອງອີ່ພໍ່ເອເນາະ ລາວມາໂພສ ລາວວ່າໄປງານບວດເຈ້ຊີ ພະນະວ່າ ແມ່ລັກກະໄປ ພໍ່ເອກະໄປ ຕ້າວຫຍອງກະໄປ ພີ່ນ້ອງເອີຍ. ເພາະວ່າເຈ້ຊີນີ້ກະຖືວ່າເປັນລູກໆລະບຽບ ແຕກອອກຈາກລະບຽບວາທະສິນ ພີ່ນ້ອງເອີຍ ໄປຕັ້ງວົງສາເກດນະຄອນ. ບາດນີ້ບວດ ພະນະວ່າບວດ ພະນະວ່ານະ ເຫັນຮູບອີ່ພໍ່ເອຕັດຜົມໃຫ້ ໂອ້ຍ ນ້ອງເອີຍ ບວດແລ້ວບາດນີ້ນີ້ ແມ່ລັກກະຕັດຜົມໃຫ້ ຕ້າວຫຍອງກະຕັດຜົມໃຫ້ ມາບວດແມ່ຊີ ມາບວດແມ່ຊີ ພະນະວ່າ ເອີ້ນແມ່ຊີ ແມ່ຊີເນາະ ຕ້າວຫຍອງນັ້ນເນາະ. ຕະກີ້ຫຍອກກັນດີໆຕົວະ ເຮັດຄລິບຫຍອກກັນດີໆຕົວະ ໃສ່ຊຸດນາກກະເປັນຕາເບິ່ງ. ໂອ້ຍເນາະ ອອນຊອນຮ້າຍ ບວດແລ້ວເຈ້ຊີຂ້ອຍນັ້ນນະ. ບອດໂຈກັບອັນປາຍາວຕິ ກະພາກັນໄປຢາມພີ່ນ້ອງ ໄປໄຫວ້ພະຊີ ຫຼວງພໍ່ເຈ້ຊີ. ໂອ້ຍ ຈັກຊິເອີ້ນຈັ່ງໃດບຸ ຫຼວງພໍ່ເຈ້ຊີ ຫຼວງພໍ່ຊີຊະເນາະ. ໂອ້ຍເນາະ ລາວກະໄປຖ່າຍຄລິບພຸ້ນຕົວະ ຫົວໜ້າໂຈນັ້ນນະ ວ່າເປັນຫຍັງຈັ່ງມາຕັ້ງໝໍລຳ. ໂອ້ຍເນາະ ໃຫ້ຈະເລີນ ຈະເລີນໃນສິນໃນທຳເດີ ເຈ້ຊີເອີຍ. ແນວໃດຜິດ ອັນຢ່າໄດ້ພົບອັນຫານ ຢ່າໄດ້ພານອັນຮ້າຍ. ແນວໃດບໍ່ດີກະໃຫ້ອອກໄປນຳນ້ຳນຳທ່າ ບວດແລ້ວກະໃຫ້ພໍ້ແຕ່ສິ່ງດີໆ. ບາດນີ້ຕັດກິເລດ ຫາຍຄາຍກິເລດ ສ້ຽງຕອນນີ້ຫົ່ມຜ້າເຫຼືອງ ຢ່າໄດ້ເວົ້າເຖິງເລື່ອງເກົ່າ. ຂ້ອຍກະຢູ່ສ່ວນຂ້ອຍ ເຈົ້າກະຢູ່ສ່ວນເຈົ້າ ບໍ່ໄດ້ຈາເວົ້າຮ່ວມກັນລະເດ ບາດນີ້ເນຍ. ເວົ້າແຕ່ແນວສິນແນວທຳລະບາດນີ້ເນຍ. ໃຫ້ຈົບອອກມາ ສີກອອກມາ ໃຫ້ເປັນຄົນສຸກບາດນີ້ ໃຫ້ເປັນຄົນຮຸ່ງເຮືອງຫຼຽງຫຼຽມ ຮຸ່ງອາມຕາມ ຄືຢູ່ໃນຜ້າເຫຼືອງນີ້ເດີ. ອອກມາເຮັດອີ່ຫຍັງກະໃຫ້ຮຸ່ງອາມຕາມ ໃຫ້ຈະເລີນ ຈະເລີນເດີ. ແນວໃດບໍ່ດີກະໃຫ້ພັດໄປນຳນ້ຳນຳທ່າ. ເຮັດແຕ່ແນວດີ ສ້າງແຕ່ແນວດີ ກະຊິພໍ້ແນວດີດອກບາດນີ້ເນຍ ເຈ້ຊີເອີຍ. ວົງສາເກດນະຄອນ ກະງານໄຫຼມາເທມາເດີ. ບວດ ພະນະວ່າຈັກບວດຈັກມື້ກະບໍ່ຮູ້ຄືກັນ ພີ່ນ້ອງເອີຍ. ເພິ່ນຢູ່ໃນທຳກະຍົກມືໃສ່ເກົ້າເທົ້າໃສ່ຫົວ ໃຫ້ຈະເລີນ ຈະເລີນໃນສິນໃນທຳ ສີກອອກມາໃຫ້ຈະເລີນ ຈະເລີນໃນອາຊີບການງານເດີ ໃຫ້ພໍ້ແຕ່ແນວດີໆ ຢ່າໄດ້ພົບອັນຫານ ຢ່າໄດ້ພານອັນຮ້າຍ. ສາທຸ ເທບປະທອນໄທໃນພື້ນແຜ່ນປັດຕະພີ ອົງຜູ້ມີຜູ້ເຮືອງລິດສະຖິດໃນແດນນີ້ ມື້ນີ້ວັນດີຂອງເຈົ້າ ຊິເອົາພອນໄຊມາສົ່ງ ຂໍອົງພຸດໂທເຈົ້າພະທຳພ້ອມສາມພຳສົງ ສິ່ງສັກສິດຢູ່ຊົງກ້ຳກ່າຍແດນໃດ ໃຫ້ມາອວຍພອນໄຊແດ່ຫຼວງພໍ່ເຈ້ຊີໃນວັນນີ້ ໃຫ້ມີອາຍຸຍືນຍາວໝັ້ນ ວັນນັງໃສສີສອງ ພະລະກຳລັງປ້ອງໄພຕອງຢ່າໄດ້ມີ ສຸຂະສຸຂີລົ້ນ ກຳລັງຄົນລົ້ນຫຼືນ ອາຍຸຍືນຮອດ 100 ຈົນສິ້ນສາສະໜາເດີ. ຈະເລີນໃນທຳ ຈະເລີນໃນທຳ ສາທຸ ສາທຸ. ສຽງອື່ນຄົນເກົ່າເວົ້າສູ່ຟັງ. ສະຫວັດດີຄັບ ສະຫວັດດີຄັບ.